देखिना कौन है अरे मोबाइल में तो कौन है लो देखिना चलन देखिए बोठी कौन कर चाउल अठे पाछुड़ कहीं चाउलर अरुआ चाउल पोक हो जाता मैंने देखो जो घर धान होता से चाउल ये केते पोक होती केते पोक हो चाउल पोकड़ा सब सहज उपाय गाधौं पाछुड़ी चाउल पोक कुणिया पोक कहते पाछुड़ी दौरान सब सहज उपाय काढ़िले कुणिया पोक चाउल एमती पाछुड़ी देखे पोक जी सब बाहर पड़े सब पोक ना हाँ हाँ पोक गोटे गोटे गोड़ी अच्छी ना पूरा सहज उपाय पाछुड़ी दौर ना केते सुलसुल होती पोक गुड़ाक सब सहज उपाय पाछुड़े चाउल अरे गोटा जंतु भगवान ये गोटे लगी से दिन ये गोटे लगी आज देखो से आईंषा धोई जो आईंष प्लेटा से लगिकी आधे आसी लगिकी केदे से मालो से जो गोड़ लगी से दिन से जना पड़ ना बेसी जना पड़ा खसी पड़ी माने लगे माने हाबुकार साढ़े गला पुणी आदि को पड़े आज पुणी से माँ गोटे लगी आज ये लगी किए गोटे नहीं नहीं छाड़ नहीं गड़िया हाँ गड़िया थोड़ी ये लंबी हो आसे मम्मी कौन करते आज देखिए मम्मी कौन करतु ओहो लुगापटा जो पड़ता देखो साइज करी देछु ना तो मम्मी मां सहित ना गोटे प्रांकटे करिबा मुसी माने से प्रांकटा होती हम तू सोई पड़ू ना मन तो सोई पड़ू मैं मां को ना कोई भी ना कि मां मम्मी को सोई पड़ा मम्मी लुगा गड़पीला ना से माँ इधर प्राण आसन ना आसन दीदी तुला बोल तुला तो हंस पड़िबा जोरे हंसी बनी सुन मार हां कोठी सटी मार मम्मी को मन सटी से बुझी आ कोड़ी सटी को गोली पेला माने लुका दउला को गोली पेला हां आ कौन है ना देखिना कौन है अरे मोबाइल में तो कौन है लो देखिना अरे को आइसु अब देखो रे अब बौका छोड़ दे यार हैं को गोली पेला चलू कोड़ी नीति आउ जा ओला ये करतो हैं एटा होची सानूर प्लान दिला मन तो कोइला एंती गोली पेला देखते माँ सहित आई से गोटे प्रांक कर देबे आज सब हाथ बाजला गोटे प्रांक होगा माँ के लगुच प्रांक है तो त्राइस कर दी आ कि कहने खाली तो माँ रागी पूरा कहते सानू बस की गला खाऊ कौन कर छणाटा आउ कौन मिक्सचर पकई खाऊ केते जोर वर्षा हो देखा से देखिए केते जोर वर्षा प्रबल हो सन्ध्याटा सन्ध्या 7टा है राति 7टा है मुझे सन्ध्या 7टा केते जोर वर्षा हो
କେତେ ଜୋରେ ବର୍ଷା ହେଉଛି ଏବେ। ପୁରା ଅନ୍ଧାର ତ ଚାରିଆଡ଼େ ମେଘ ଅନ୍ଧାର। ବୋଉରେ ଚୁଡ଼ା ବଳୁଛନ୍ତି ଆଉ ମୁଁ ଏଠି କାମ କରିକି ଏଠି ସବୁ ଗଦେଇ ଦେଇଛି। ଏଠି ଏତକ ଗଦା ହେଇଛି ଆଜି କାମ କରିଛି ଏତକ ଆଉ ସେତକ ଆଜି ବି କରିଛି। ଏପଟେ ଗଦା ହେଇଛି ଯେଉଁ ଏତକ ବି ଆଜି ହେଇଛି ଆଉ କାମ ସରିନି ଆଉ କାମ ଅଛି। ଦେଖନ୍ତୁ ସନ୍ଧ୍ୟାବେଳେ ପ୍ରବଳ ବର୍ଷା ଆରମ୍ଭ ହେଇଗଲା ସନ୍ଧ୍ୟା 7টাରେ। ତ ଆସନ୍ତୁ ଯିବା ଏବେ ନଡ଼ିଆ ଆମର ତୋଳା ହେଉଛି ନଡ଼ିଆ ଦେଖିବା ଆସନ୍ତୁ ଯିବା। ଆଉ ମା ଏଠି ଠିଆ ହେଇଛି ମାନେ ଏ ଗଛ ତୋଳା ଏଠି ଆସିଛନ୍ତି ନଡ଼ିଆ ତୋଳିବା ପାଇଁ। ଏଇ ଗଛଟା ଖାଲି ଅଛି ବାକି ଏଇ ଗଛଟା ତୋଳା ହବ ଆଉ ନା। ତ ଦେଖନ୍ତୁ ଏବେ ଚଢ଼ୁଛନ୍ତି ଗଛରେ ଆଉ ମୁଁ ଏଠି ଠିଆ ହେଇଛି ଚଢ଼ୁଛନ୍ତି ଆଉ। ତ ଦେଖନ୍ତୁ ସେ ଚଢ଼ି ଚଢ଼ି ଯାଉଛନ୍ତି ଅଧା ବାଟରେ ହେଇଛନ୍ତି ଆଉ ସେଠି ଯାଇକି ନଡ଼ିଆ ଗଛ ହେଇକି ଏଠି ହେଲାଣି ମାନେ ସାଙ୍ଗେ ସାଙ୍ଗେ କେତେ ସେକେଣ୍ଡରେ ଯାଇକି ପହଞ୍ଚି ଗଲାଣି। ଆଉ ସେତିକି ବାଟ ଅଛି ସେତିକି ବାଟ ସେ ସେତିକି ଚଢ଼ିକି ଯିବେ ଆଉ ଯାଉଛି। ଆଉ ଏଠି ହେଉଛି ନଡ଼ିଆ ତୋଳା ହେଇକି ରଖା ହେଇଯାଇଛି। ଏଠି ଏ ଗଛରୁ ତୋଳା ହେଇଗଲା ଆଗ ଏ ଗଛରୁ ତୋଳା ହେଇକି ରଖା ହେଇଛି ଆଉ ମା ସେଠି ଦୋଳିରେ ବସି ପଡ଼ିଲାଣି। ତ ଦେଖନ୍ତୁ ପଇଡ଼ଟା ଛେଲା ହେଉଛି ଇଏ ହେଉଛି ଆମ ଆଡ଼େ ଦେଖନ୍ତୁ ଇଏ କେମିତିକା ପଇଡ଼ ସେ ଗଛରୁ ବାହାରିଲା ଗୋଲିଆ ଗୋଲିଆ ପଇଡ଼ ଇଏ ଗୋଟେ ଲମ୍ବାଡ଼ିଆ ପଇଡ଼ ଗୋଟେ ବାହାରିଲା ଏ ଗଛରୁ ନୂଆ ପକାରିଆ ନା। ଆଉ ସେଠି କ'ଣ ପଇଡ଼ ଛଡ଼ଉଛି ନଡ଼ିଆ? ପଇଡ଼ଟା ସକାଳୁ ନଡ଼ିଆ ତୋଳା ହେଇଥିଲା ତ ଓହୋ ପଇଡ଼ ସେଇଠି ସେଇଟା କରାହେଇକି ଥୁଆ ହେଇଛି ମୁଁ ଗୋଟେ ଖାଇଦେବା ଆଉ। ତ ଏବେ ଗୋଟେ ପଇଡ଼ ବି ଛଡ଼େଇ ଆସିଲେ। ଏ ହେ ତୁ ଗୋଟେ ଏଠି ମାନୁ କ'ଣ କଲାଣି ଗୋଟେ ପକେଇଲେ ତ ଯିବ ପୁରା ଛିଟି କହୁଛି ଖାଲି। ମଜା କି ସବୁ ହେଇଗଲାଣି ସକାଳୁ ସକାଳୁ ପଇଡ଼ ପିଆ। ଆରେ ସବୁଆଡ଼େ ପଡ଼ୁଛି ବା ସେ ଖୋଳ ବି ଛଡ଼େଇ ଦେଲାଣି ଭଲସେ ଛଡ଼େଇ ପାରୁନି ସେଇଥିରେ ମୋର କହୁଛି। କେନ ଛଡ଼େଇଥିଲି ଆଉ ଗୋଟେ ତିନି ଛାଡ଼ିଦେଲା ନା ପୁରା ଗୋଲିଆ ଆରେ ଆଉ ଟିକେ କଟରେ ହାଣ୍ଡେ ଟିକେ ହବ ନଡ଼ିଆ ହେଇଯାଇଛି ଟିକେ। ଗୋଟେ ପଇଡ଼ ଏବେ ଛଡ଼େଇକି ଖିଆବ ଆଉ। ଏଇଟା ଦେଖନ୍ତୁ ହଁ ପଇଡ଼ଟା ଖାଇବା। ଏମିତି ଅଛି ଏଇଟା ଗିଲାସଟେ ମୁହଁଟା ଦେଇଦେବା ତାପରେ ଏମିତି ପୁରା କରିଦେବା ଜାଣିଛି ସବୁ ଆଉ ତାପରେ ପାଣି ବାହାର କଲା ଆଉ ତାପରେ ପିଇଦେବା ଆଉ ପିଇଦେବା ନା ନା ତାପରେ ମୁଁ ଟିକେ ଛଡ଼େଇଦେବି ଆଉ ପାଣି ଆଜି ଆଉ। ବଢ଼ିଆ ଲାଗୁଛି। କାଲି ଯେଉଁ ଦାଣ୍ଡ ଗଛରୁ ପାଣି ଦେଇଥିଲି ଟିକେ ଦେଲେ କି ବଢ଼ିଆ ଲାଗୁଛି। ଏତେ ମିଠା ଆଉ ଏଇଟା ତ କଟା ହେଉଛି ଆଉ ସବୁ ବାଡ଼ି ବାଡ଼ି ପୁରା ଛଡ଼େଇ ସାରିଲାଣି। ଗଲା ସିଡ଼ି ଭାଙ୍ଗି ଯିବ ବାଜିଯିବ ହେଇଗଲା ଟି ଆଉ ଏତେବେଳକୁ ଛଡ଼େଇ ସାରିଲା। ହେଇଗଲାଣି ଏତେବେଳକୁ ତାକୁ ଛଡ଼େଇଲା ବାହାରିଛି ନଡ଼ିଆ ଆଉ। ମାନେ ଏଇ ନଡ଼ିଆ ଖାଇବାକୁ ବହୁତ ବଢ଼ିଆ ଲାଗେ। ତା ନରମ ନରମ ଯୋଉ ବାହାରେ ନାଇଁ କି? ଚାମଚଟା ଆଣେ ଭାଇ ପାଇଁ ଗୋଟେ କରିଦେ। ତୋ ହାତ କ'ଣ ଯିବନି ତୁ ନ ଛଡ଼େଇଦେବୁ। ହଁ ସେ ଛଡ଼େଇଦେବ।